ສະຫວັດດີຄັບ ພໍ່ແມ່ພີ່ນ້ອງທີ່ເຄົາລົບຮັກທຸກທ່ານ. ຕອນນີ້ 3 ທຸ່ມຄັບ ຢູ່ໄຊແຊນແນວ ຄິດຮອດຄິດເຖິງພໍ່ແມ່ພີ່ນ້ອງ ກໍເລີຍໄດ້ກັບມາແລ້ວຄັບພີ່ນ້ອງ. ບໍ່ໄດ້ຖ່າຍດົນ ບໍ່ໄດ້ຖ່າຍດົນພີ່ນ້ອງ. ນີ້ກໍເປັນບັນຍາກາດໃນໝູ່ບ້ານເນາະພີ່ນ້ອງເນາະ ຕອນ 3 ທຸ່ມ ເຮືອນຊານຜູ້ອື່ນໃນຊອຍໃນຫຍັງເພິ່ນກໍປິດນອນແລ້ວ ເຫຼືອແຕ່ພໍ່ຄ້າແມ່ຄ້າກໍຍັງເປີດຮ້ານຢູ່ເປັນບາງຮ້ານ ຈັ່ງຜົມໄປຮ້ານໜຶ່ງລະ. ຮ້ານນີ້ກໍປິດ 4 ທຸ່ມຂອງຜົມມາດຕະຖານເລີຍຄັບ ບໍ່ວ່າຝົນຕົກ ຊິໜາວຊິຮ້ອນ 4 ທຸ່ມ ມີລູກຄ້າບໍ່ມີລູກຄ້າກໍຊ່າງ 4 ທຸ່ມປິດ. ຕອນນີ້ກໍເລີຍຢືນຖ່າຍບັນຍາກາດໃຫ້ພີ່ໃຫ້ນ້ອງເບິ່ງຄັກແນ່ຊະພີ່ນ້ອງ. ໂດຍສ່ວນໃຫຍ່ກໍປິດຮ້ານແລ້ວງຽບ ພາກັນເມື່ອຍລ້າຫຼາຍ. ພໍ່ຄ້າແມ່ຄ້າກໍສະໜຸກເອົາເງິນພີ່ນ້ອງ. ໂຄງການຄົນລະຄຶ່ງເປັນເຫດ ໂອ້ຍ ບໍ່ວ່າຊິເປັນຮ້ານລາບນ້ຳຕົກ ຮ້ານເຂົ້າມັນໄກ່ ຮ້ານເຂົ້າແກງ ຮ້ານຂອງຊຳ ສະໜຸກສະໜານເອົາເງິນເອົາທອງກັນພີ່ນ້ອງເອີຍ. ຄົນເຕັມຮ້ານອຶ້ງຕຶ້ງເອົາໂລດ ເຕັມຮ້ານ. ນະໂຍບາຍງວດນີ້ຈະແມ່ນມັນໄດ້ຜົນຄັກແນ່ຊະ ໄອ້ຄົນລະຄຶ່ງນະ. ຈັ່ງຮ້ານຜົມເນຍ ຜົມກໍບໍ່ໄດ້ເຮັດນຳໝູ່ດອກ ຄົນລະຄຶ່ງ. ຖາມວ່າຜົມໄດ້ບໍ່? ໄດ້ພີ່ນ້ອງ. ເພາະວ່າບໍ່ວ່າຊິເປັນຮ້ານເຂົ້າມັນໄກ່ ຮ້ານແກງ ຮ້ານລາບ ຮ້ານນ້ຳຕົກ ຍອດຂາຍເພິ່ນສູງຂຶ້ນ ເພິ່ນກໍໃຊ້ແກັສ ໃຊ້ຖ່ານ ໃຊ້ເຄື່ອງປຸງຫຼາຍຂຶ້ນ ເພິ່ນກໍມາຊື້ຂອງພວກນີ້ນຳຜົມ. ແກັສຜົມກໍຂາຍດີຂຶ້ນ ເຄື່ອງປຸງ ຮ້ານອາຫານ ກ່ຽວກັບອາຫານການກິນທີ່ເພິ່ນເຮັດຂາຍນະ ຜົມກໍໄດ້ຂາຍຫຼາຍຂຶ້ນຄືກັນ. ເຖິງຜົມຊິບໍ່ໄດ້ຮັບບັດຄົນລະຄຶ່ງໂດຍຕົງ ແຕ່ວ່າຜົມກໍໄດ້ອານິສົງຢູ່ ເປັນທາງອ້ອມພີ່ນ້ອງ. ຮ້ານທີ່ເພິ່ນເປີດຮັບບັດ ເພິ່ນຂາຍດີ ເພິ່ນໃຊ້ວັດຖຸດິບຫຼາຍ. ອັນໃດລະທີ່ຜົມຂາຍຢູ່ໃນຮ້ານຜົມນີ້ ເພິ່ນກໍມາຊື້ນຳຮ້ານຜົມລະ ຜົມກໍເລີຍໄດ້ທາງອ້ອມພີ່ນ້ອງ. ຜົມກໍເລີຍເວົ້າສູ່ພີ່ສູ່ນ້ອງຟັງວ່າ ນີ້ລະໜ້າທີ່ຂອງລັດຖະບານ ນີ້ລະໜ້າທີ່ຂອງ ສສ ທີ່ເຂົາໄປເປັນປາກເປັນສຽງແທນເຮົາ. ອັນໃດເປັນຄວາມເດືອດຮ້ອນຂອງປະຊາຊົນ ພາຍໃຕ້ກົດໝາຍລັດຖະທຳມະນູນນະພີ່ນ້ອງ. ຖ້າລັດຖະບານເຂົາເຮັດ ຊຶ່ງຖ້າເຂົາມີຄວາມຈິດສຳນຶກວ່າເຂົາເປັນຕົວແທນຂອງປວງຊົນເຂົາໄປນະ ວ່າປະຊາຊົນເດືອດຮ້ອນເລື່ອງຫຍັງ ເລື່ອງປາກເລື່ອງທ້ອງ ເຂົາອະນຸມັດອອກມາໄດ້ເບິດພີ່ນ້ອງ. ຈັ່ງຊັ້ນລະ ເຮົາຕ້ອງເຂົ້າໃຈເດີພີ່ນ້ອງ ໜ້າທີ່ຂອງ ສສ ເວລາເຮົາເລືອກງວດໜ້າ ເຮົາຈຳໄວ້ ພັກໃດຕົວະເຮົາ ພັກໃດຕົ້ມເຮົາ ເຮົາກໍຕ້ອງເລືອກ ສສ ພັກໃດທີ່ວ່າມາຫາສຽງເວົ້າຈັ່ງໜຶ່ງ ເວົ້າຈັ່ງໜຶ່ງວ່າຊິໃຫ້ນັ້ນໃຫ້ນີ້ເຮົາ ບັດຍາມນັ້ນເຮົາທວງມາກໍວ່າມັນເປັນເທັກນິກການຫາສຽງ ເປັນເທັກນິກການຕົ້ມປະຊາຊົນ ຕົ້ມໄດ້ຄັກໄດ້ແນ່ ຖ້າປະຊາຊົນຄົນເດີນດິນນະ. ຈັ່ງຊັ້ນລະພີ່ນ້ອງ ເຮົາກໍຈຳໄວ້ ບໍ່ຕ້ອງເລືອກມັນມາ. ແລ້ວກະເຮົາຢ່າໄປຍຶດຕິດຖືຕິດກັບບ້ານໃຫຍ່ ອັນຂ່າວບ້ານໃຫຍ່ຈັງຫວັດນັ້ນ ບ້ານໃຫຍ່ຈັງຫວັດນີ້ ມີແຕ່ຜົມຫົວຂວັນແຫຼະ. ຜົມຮັບເບິດ ເອົາເງິນເອົາຂອງມາແຈກ ແຕ່ວ່າຜົມບໍ່ເລືອກ ຜົມເລືອກເອົາພັກທີ່ ສສ ເວລາເຂົ້າໄປແລ້ວບໍ່ລືມຄວາມຕ້ອງການຂອງພີ່ນ້ອງປະຊາຊົນ ໄປເປັນປາກເປັນສຽງ ເອົາຄວາມຕ້ອງການຂອງພີ່ນ້ອງປະຊາຊົນໄປຂະຫຍາຍໃນສະພາ. ບໍ່ວ່າຊິເປັນປາກທ້ອງ ການແກ້ລັດຖະທຳມະນູນທີ່ກົດໝາຍມັນບໍ່ເຂົ້າກັບບໍລິບົດຂອງປະເທດໃນສະພາບປັດຈຸບັນ ເຮັດຫຍັງທຳຫຍັງກໍບໍ່ໄດ້. ນາຍົກມາຈາກການເລືອກຕັ້ງ ສາມພັກສີ່ພັກລວມກັນເປັນ 40 50 ລ້ານສຽງ ໄປແພ້ສານລັດຖະທຳມະນູນໝ່ອງດຽວຕັດສິນ. ສະໄໝໜຶ່ງຂອງຜູ້ແທນປະເທດໄທນີ້ 4 ປີ ປ່ຽນນາຍົກໄປແລ້ວສາມຄົນແລ້ວພີ່ນ້ອງ. 45 ລ້ານສຽງ ຫຼືວ່າ 20 30 ລ້ານສຽງ ເລືອກເຂົ້າໄປບໍ່ມີຄວາມໝາຍ. ຖ້າມີຄົນໄປຮ້ອງຮຽນແອະດຽວແຄ່ນັ້ນແຫຼະພີ່ນ້ອງ ຕັດສິນອອກມາ ຕັດສິດ ຍຸບພັກ ຍຸບຫຍັງໄປເບິດ. ຈັ່ງຊັ້ນລະ ລັດຖະທຳມະນູນຂອງໄອ້ທີ່ຂຽນໄວ້ ມັນບໍ່ເຂົ້າກັບບໍລິບົດຂອງປະເທດໄທ ທຳໃຫ້ປະເທດເຮົານີ້ສະດຸດ ການເມືອງບໍ່ໝັ້ນຄົງ. ເຮົາຢ່າໄປເວົ້າວ່າ ໂອ້ຍ ເລືອກ ສສ ພັກນີ້ເຂົ້າໄປ ບໍ່ເຫັນໜ້າເຫັນຕາ ນ້ຳຖ້ວມກໍບໍ່ເຫັນ ສາລາກໍບໍ່ມາສ້າງ ງານສົບງານບຸນກໍບໍ່ເຫັນ. ເຮົາຢ່າໄປຄິດຈັ່ງຊັ້ນພີ່ນ້ອງ. ຄິດວ່າ ນູ້ນ ໝ່ອງທຳງານເຂົາ ໝ່ອງສະພາຜູ້ແທນລາຊະດອນ ບ່ອນທີ່ເຂົາປະຊຸມກັນ ເຂົາສະເໜີກົດໝາຍ ເຂົາຍື່ນກົດໝາຍ ເຂົາເປັນປາກເປັນສຽງແທນເຮົາບໍ່? ນ້ຳຖ້ວມ ງານສົບ ງານບຸນ ງານບອນ ບໍ່ເຫັນເຂົາ ຢ່າໄປຄຽດພີ່ນ້ອງ. ຈັ່ງຊີ້ລະ ມັນເປັນງານອັນສ່ວນບຸກຄົນສ່ວນໂຕ ເປັນງານນ້ອຍໆໃນອັນເຂດ ແຕ່ວ່າຖ້າເຂົາໄປແກ້ກົດໝາຍ ເຫັນບໍ່? ຖືວ່າເຂົາໄປອະນຸມັດງົບຕ່າງໆນະພີ່ນ້ອງ ມັນຢູ່ ບໍ່ວ່າຈະເປັນຄ່າແຮງ 30 ບາດ ຮັກສາທຸກໂລກ ຫຼືວ່າຫຍັງ ໄດ້ຍ້ອນຜູ້ແທນນີ້ພີ່ນ້ອງ ໃຫ້ເຂົ້າໃຈໃນບົດບາດໜ້າທີ່ເຂົາເດີ້ ພວກເຮົາກໍໄດ້ ຄ້າແມ່ຄ້າກໍບໍ່ແມ່ນວ່າບໍ່ຮູ້ຫຍັງ ຕ້ອງຮູ້ການເມືອງພີ່ນ້ອງ ເພາະວ່າມັນກ່ຽວກັບປາກທ້ອງຂອງພວກເຮົາ ກ່ຽວກັບລາຍຮັບລາຍຈ່າຍຂອງພວກເຮົາ. ນີ້ຜົມກໍຢືນຢູ່ຂ້າງນອກ ຢູ່ໜ້າຮ້ານ ດຽວກົດໝາຍໃໝ່ໆ ໄດ້ມາອີກເຍີະ ຈັ່ງອັນ ພັກປະຊາຊົນເຂົາອັນ ແກ້ກົດຂອງອັນປະກັນສັງຄົມອະພີ່ນ້ອງ ມາດຕາຫຍັງອະ ໝູ່ຜົມມານັ່ງໄຫ້ຢູ່ພີ່ນ້ອງ ເຮັດງານມານຳກັນ 14-15 ປີ ພວກຜົມຮັບບຳນານ ຮັບບຳນານອັນ ເດືອນລະ 5000 ແກໄປເລືອກເອົາມາດຕາຫຍັງອີກລະ ວ່າເຈົ້າຂອງປ່ວຍເປັນໄຂ້ເປັນໄອດຸ 60 ແລ້ວກໍໄດ້ ກໍຍັງໄປເລືອກເອົາມາດຕາຫຍັງ ພໍເຊົາສົ່ງບັດນີ້ ເອີຍ ໄດ້ເດືອນລະ 1300 ພີ່ນ້ອງເອີຍ ພວກຜົມໄດ້ເດືອນລະ 5000 ນັ່ງໄຫ້ຢູ່. ພັກປະຊາຊົນເຂົາແກ້ໃນບອດຂອງປະກັນສັງຄົມ ຢ່າງໜ້ອຍກໍໃຫ້ໄດ້ຈັກ 2900 3000 ຂຶ້ນມາໃກ້ໆກັນແດ່. ໂອ້ ຕໍ່ສູ້ຫຼາຍ ຜູ້ແທນກໍໄດ້ ເພື່ອຊິໄດ້ ໄດ້ຍິນຂ່າວວ່າອະນຸມັດແລ້ວພີ່ນ້ອງ ດຽວກໍຄົງຊິປະກາດໃນອັນລາຊະກິດຈານຸເບກສາ ຫຼືວ່າອີ່ຫຍັງອອກມາ ໃຫ້ພວກເຮົາໄດ້ກິນໄດ້ໃຊ້ລະ ມີແຕ່ໄດ້ຫຼາຍຂຶ້ນເດ້ພີ່ນ້ອງ ເຂົາເຈົ້າວ່າ. ຍ່າງເຂົ້າມາເບິ່ງໃນຮ້ານຈັກໜ້ອຍເນາະພີ່ນ້ອງ. ອັນນີ້ກໍນ້ຳດື່ມຂວດຈິ້ວຂາຍດີ ແລ້ວກໍນ້ຳຖ້ວຍນ້ຳລັງຂາຍດີພີ່ນ້ອງ. ອັນນີ້ກໍນ້ຳຂວດໃຫຍ່ຂວດກາງ ໂອ້ ຂາຍດີເບິດພີ່ນ້ອງ. ເລີຍເວົ້າສູ່ພີ່ສູ່ນ້ອງຟັງວ່າ ເຖິງຊິບໍ່ໄດ້ເຮັດອັນບັດຄົນລະເຄິ່ງ ກໍຂາຍໄດ້ຂາຍດີຄືກັນພີ່ນ້ອງ. ຂອງທຸກຢ່າງກໍຄົບ ຕຽມລໍຮັບລູກຄ້າຄືເກົ່າ ລູກຄ້າຄືເກົ່າ ລູກຄ້າເຂົ້າຮ້ານຕະຫຼອດຄືເກົ່າ. ເຂົ້າເລີຍຄັບ ຂໍອະນຸຍາດຖ່າຍແດ່ເດີ ໄດ້ຈັງຫວະຖ່າຍພໍດີເລີຍ ລູກຄ້າກໍເຂົ້າຮ້ານມາຊື້ຂອງພີ່ນ້ອງ ມາຊື້ຂອງ. 3 ທຸ່ມກໍມີຢູ່ ລູກສາວກໍຊ່ອຍຂາຍພີ່ນ້ອງ ເພາະວ່າເພິ່ນປິດເທີມ ໄດ້ແຮງງານ ໄດ້ລູກມາຊ່ອຍ ລູກສາວປິດເທີມພີ່ນ້ອງ. ເຮົາເປັນພໍ່ກໍເຊົາເມື່ອຍເຊົາລ້າໄປເລີຍໜ້ອຍໜຶ່ງ ຊ່ອຍ. ຂອງໃນຮ້ານກໍເດີມໆນະພີ່ນ້ອງ ກາດເດີມໆ ຂາຍໄດ້ຂາຍດີພີ່ນ້ອງ. ລົດຜ່ອນບ້ານກໍຍ້ອນຂາຍຂອງນີ້ລະ ຊ່ອຍກັນຄິດຊ່ອຍກັນທຳ ພໍ່ລູກກໍຂາຍໄດ້ຢູ່ນີ້ລະພີ່ນ້ອງ. ເພາະວ່ານະໂຍບາຍຂອງລັດຖະບານອີ່ຫຍັງມາ ເຖິງຊິໄດ້ບໍ່ທາງຕົງກໍທາງອ້ອມ ກໍໄດ້ຄືເກົ່າພີ່ນ້ອງ ຍ້ອນມາຫາເຮົາຄືເກົ່າ ບໍ່ໄດ້ເຮັດນຳເພິ່ນກໍໄດ້. ນີ້ຜົມກໍເຂົ້າໄປເລື້ອຍເປື່ອຍແລ້ວພີ່ນ້ອງ ກໍໂດນເຕີບບໍ່ໄດ້ເວົ້າໄດ້ຄຸຍກັບພີ່ກັບນ້ອງ. ແກ່ນພີ່ນ້ອງກໍຂາຍດີ ຂາຍໄດ້ຂາຍດີຄືເກົ່າພີ່ນ້ອງ. ຖ້າເພິ່ນມາຊື້ຂອງ ຢາກອາຍເພິ່ນ ກໍເລີຍເວົ້າຄ່ອຍລົງໜ້ອຍໜຶ່ງ. ເປັນພວກແກັສຖັງນ້ອຍພີ່ນ້ອງ ຂາຍໄດ້ ລ້ຽງໄວ້ໃນບ້ານນີ້ລະ. ນີ້ ຈັ່ງຫ້ອງນີ້ເນາະພີ່ນ້ອງເນາະ ຫ້ອງນີ້ຜົມກະສະຕັອກຂອງໄວ້ ສະຕັອກຂອງໄວ້ ພໍມີທຶນແດ່ຈັກໜ່ອຍ ເຮົາກໍສະຕັອກໄວ້ພີ່ນ້ອງ. ບໍ່ວ່າຊິເປັນຂະໜົມ ເປັນມາມ່າ ເປັນຫຍັງ ສະຕັອກໄວ້ ຈາກທີ່ວ່າເຄີຍໄປຊື້ເທື່ອລະກ່ອງ ພໍລູກຄ້າຊື້ດີ ເປີດເລັວກໍ ໂອ້ຍ ແລ່ນ. ດຽວນີ້ຊື້ມາເທື່ອລະສອງ ເປີດຂາຍກ່ອງໜຶ່ງ ກ່ອງໜຶ່ງກໍເອົາມາລຽງໄວ້ໃນເຊວເກັບໄວ້. ເບຍສິງ ເບຍສິງ ເບຍລີໂອ ຂະໜົມ ກາຟົງກາແຟພີ່ນ້ອງ ເບີດົງເບີດີ ຜົມຊື້ມາສະຕັອກໄວ້. ດຽວນີ້ພໍມີທຶນພີ່ນ້ອງ ກໍເລີຍສະຕັອກໄວ້ ກໍເລີຍສຳບາຍຢູ່ ຂາຍກໍໄດ້ ເພາະວ່າມີຂອງຢູ່ໃນຮ້ານ ຂອງສະຕັອກໄວ້. ລີໂອນີ້ກໍຈັ່ງຊີ້ລະພີ່ນ້ອງ ກໍສະຕັອກໄວ້ຄູ່ຢ່າງຫັ້ນລະ. ຢ່າໃຫ້ເຈົ້າຂອງລຳບາກ ຢ່າໃຫ້ໄດ້ອອກຕະຫຼາດດຸ ອັນໃດຂາຍດີສະຕັອກໄວ້ພີ່ນ້ອງ. ກາແຟ ຂະໜົມ ຜົມເກັບໄວ້ເບິດ. ນີ້ກໍເລີຍຖ່າຍໃຫ້ພີ່ນ້ອງເບິ່ງ ຂ້າງນອກກໍແມ່ນໂຊດາ ລົງອາທິດລະຫ້າແພັກ ໂຕນີ້ນະ ຫ້າແພັກ ຫົກແພັກ ຂາຍໄດ້ ຂາຍແວ່ງໄປເທົ່າໃດກໍເຕີມເຂົ້າມາພີ່ນ້ອງ ເຕີມມັນໃຫ້ເຕັມໄວ້ຄືເກົ່າ. ໂຊດາວັນເວ ຜົມກໍນັບເປັນແພັກວ່າອາທິດໜຶ່ງຂາຍໄດ້ຈັກແພັກ ລົງໄວ້ອາທິດລະຫົກແພັກ. ໂຊດາ ປ່ຽນຂວດ ລົງໄວ້ອາທິດລະ 10 ລັງນະພີ່ນ້ອງ ປ່ຽນຂວດອາທິດລະ 10 ລັງ ອາທິດໜຶ່ງຂາຍໄດ້ເຈັດແປດລັງ ກໍເຕີມເຂົ້າມາ ເປັນຂວດເປົ່າທີ່ຂາຍໄປແລ້ວ ຂາຍໄປໄດ້ແລ້ວສອງສາມລັງແລ້ວພີ່ນ້ອງ ໄປຖ່າຍໃຫ້ພີ່ນ້ອງເບິ່ງ ນັ້ນລະພີ່ນ້ອງ ຮ້ານຄ້າຕອບສະໜອງຄວາມຕ້ອງການຂອງລູກຄ້າ ເວົ້ານຳເພິ່ນມ່ວນໆ ບໍ່ໄດ້ເວົ້າຫຼາຍ ແລ້ວກໍບໍ່ຊວນເວົ້າຊວນຄຸຍຫຼາຍດອກ ເວົ້າພໍປະມານ ນໍ ພີ່ເອີຍ ບໍ່ເຫັນໃຫ້ຖາມເດີ ເຫັນກໍໃຫ້ຖາມ ຜົມຊິບອກໃຫ້ວ່າມີບໍ່ມີ ຊັ້ນລະພີ່ນ້ອງ. ຄ້າກໍມາເລື້ອຍໆແຫຼະພີ່ນ້ອງ 3 ທຸ່ມກວ່າແລ້ວເນາະ ນີ້ກໍເວົ້າໄປເລື້ອຍໆ ພີ່ນ້ອງ ຄິດຮອດຄິດເຖິງກໍເລີຍມາເວົ້າກັບພີ່ກັບນ້ອງ ມື້ນີ້ເງິນຫາງ່າຍພີ່ນ້ອງ ໂອ້ ເຂົ້າມາເພິ່ນຊື້ແຂນປັບໆ ໄປພົກເງິນສົດ ຂອງຮ້ານກໍຮັບເງິນທາງ 25 ບາດຄັບຜົມ ຄັບຜົມ ມາແລ້ວຄັບ ມາຊະດຶກເລີຍ ເມື່ອວານລູກສາວເດີນຜ່ານມາກັບແມ່ ເຂົາເດີນຢູ່ນະ ເຂົາເຂີນ ເຂົາໄມ່ຍອມມອງໜ້າລຸງໄຊເລີຍ ໄມ່ຮູ້ເປັນໄລ ປົກກະຕິເຂົາຄຸຍກັນມາຕະຫຼອດ ເມື່ອວານນີ້ເຂີນ ເດີນຫັນໜ້າຫຼົບຕະຫຼອດເລີຍ ແມ່ກໍບອກວ່າເຂົາເຂີນ. ຊັ້ນລະເດີພີ່ນ້ອງເດີ ມື້ນີ້ກະເວົ້າຄຸຍກັບພີ່ກັບນ້ອງສ່ຳນີ້ລະ ຂອງກະຂາຍໄປພີ່ນ້ອງ 3 ທຸ່ມ 18 ນາທີ ຕູ້ກະເປີດມາເປີດມື້ກະປິດລະ ແລ້ວກະເປີດໄຟຂາຍຈັ່ງຊີ້ລະພີ່ນ້ອງ ບໍ່ໄດ້ອັນເປີດຕະຫຼອດ ມັນກະເຢັນຢູ່ເດ້ ເຢັນຈົນຮອດມື້ອື່ນເຊົ້າພຸ້ນນະ ມື້ອື່ນເຊົ້າກະເລີຍປິດ ແລ້ວກະນັ່ງຂາຍໄປເລື້ອຍໆ 3 ທຸ່ມເຄິ່ງກະຈັດຂອງເຂົ້າຮ້ານໄວ້ 4 ທຸ່ມກະປິດຮ້ານ ແລ້ວກະນອນ ຕື່ນຂຶ້ນຕີ 5 ລຸກຂຶ້ນເປີດຕູ້ພີ່ນ້ອງ ຂາຍ 6 ໂມງເຊົ້າ ເປີດຮ້ານ 6 ໂມງເຊົ້າ ແຕ່ວ່າສ່ວນມາກບໍ່ຮອດ 6 ໂມງເຊົ້າດອກຜົມອະ ຕີ 5 ເຄິ່ງ ລູກຄ້າກໍໂທມາແລ້ວ ແກັດແດ່ອ້າຍ ແກັດແດ່ອ້າຍ ແລ້ວ ໂອ້ຍ ບໍ່ມາບໍ່ໄດ້ເດ ກຳລັງເຮັດນັ້ນເຮັດນີ້ ເຮັດກິນໃຫ້ລູກໄປໂຮງຮຽນ ມື້ອື່ນວັນຈັນອີກຕ່າງຫາກ ເປັນແມ່ຄ້າກໍເອົາມາເດີ ກຳລັງອັນເຮັດແກງ ດຽວບໍ່ມີແກງຂາຍຕອນເຊົ້າ ດຽວ 6 ໂມງເຊົ້າບໍ່ໄດ້ຂາຍ ກໍຕ້ອງລຸກເອົາໄປໃຫ້ເພິ່ນພີ່ນ້ອງ ໃຫ້ເພິ່ນ. ບັດນີ້ເວົ້າເລື່ອງອາກາດເນາະພີ່ນ້ອງເນາະ ປີນີ້ກໍ ໂອ້ ຄັກແນ່ຊະ ເປັນຕາໜ່າຍແທ້ປີນີ້ ແຕ່ເດືອນເມສາມາ ມັນຜິດສັງເກດພີ່ນ້ອງ ແຕ່ສົງການມາ ພີ່ນ້ອງສັງເກດເບິ່ງເດີ ຝົນຕົກຝົນດີມາຕະຫຼອດ ຟ້ານີ້ປິດມືດຄຶ້ມມາຕະຫຼອດພີ່ນ້ອງ ເຊື່ອບໍ່ປີນີ້ ມີມື້ນີ້ລະທີ່ຜົມເຫັນແດດເຕັມມື້ພີ່ນ້ອງ. ແຕ່ມື້ນີ້ມັນໜ້າໜາວແລ້ວ ປົກກະຕິນະ ພຶສຈິການະ ປົກກະຕິມັນໜາວຈົນສັ່ນແລ້ວພີ່ນ້ອງ ແຕ່ມື້ນີ້ມີແດດເບິດມື້ ຫົວແຕ່ເບິດຝົນ ອັນບ້ານຜົມນະ ວ່າຫົວແຕ່ເບິດຝົນ ກໍຍາມມື້ຄືນກໍລອຍຕົກຢູ່ພີ່ນ້ອງ ຕົກປານຟ້າຮົ່ວຄືກັນ. ພາຍຸລູກສຸດທ້າຍນີ້ຂອງປີນີ້ບໍ ທີ່ມັນເຂົ້າພາກອີສານ ແຕ່ຫາງມັນກໍວຽງມາຮອດບ້ານຜົມ. ຕອນນີ້ນ້ຳໃນແມ່ນ້ຳທ່າຈີນ ໃນຄູຄອງທີ່ຢູ່ເລາະແຖວບ້ານຜົມນະພີ່ນ້ອງ ຂຶ້ນມາ ດັນຂຶ້ນມາຈົນວ່າເຂົ້າມາຮອດຕີນໝູ່ບ້ານແລ້ວພີ່ນ້ອງ. ຕອນນີ້ນ້ຳໃຫຍ່ ແມ່ນ້ຳທ່າຈີນນີ້ເຕັມ ຕິດທົງແດງປິວເວິນໆເລີຍພີ່ນ້ອງ ລົ້ນຝັ່ງລົ້ນຕະລິ່ງ ເຂົ້າມານຳຄອງຍ່ອຍ ນຳຄອງຍ່ອຍ ຊອຍຍ່ອຍ ເລາະໝູ່ບ້ານຜົມນະ ເຕັມເບິດຕອນນີ້ພີ່ນ້ອງ. ເປັນຕາໜ່າຍຄັກປີນີ້ ຝົນດີ ດີເກີນເຫດ ກິນ ເລີ່ມຕົກຕັ້ງແຕ່ຍັງຮ້ອນຢູ່ ແລ້ວກໍຍັງບໍ່ທັນຢຸດຕົກ ຈົນວ່າໜາວແລ້ວ. ປົກກະຕິໜາວແລ້ວ ພຶສຈິການີ້ ແລ້ວກະແຖວບ້ານນອກກໍຊິເລີ່ມມີບຸນມີງານແລ້ວ ບຸນຫາພໍ່ຫາແມ່ ຫຼັງຈາກກ່ຽວເຂົ້າແລ້ວ ຫຼືບໍ່ຊັ້ນກໍງານງິ້ວ ງານໄຫວ້ຕຸດ ງານໄຫວ້ຂອງອັນພີ່ນ້ອງຄົນຈີນນະ ເປັນງານງິ້ວປະຈຳອຳເພີຂອງແຕ່ລະອຳເພີລະພີ່ນ້ອງ ທີ່ວ່າເພິ່ນ ພີ່ນ້ອງຄົນໄທເຊື້ອສາຍຈີນຢູ່ນະ ເຂົາຈັດງານງິ້ວສັກກາລະໄຫວ້ພຸດທະເຈົ້າພີ່ນ້ອງ ພໍໄດ້ມ່ວນກັນແລ້ວ. ແຕ່ປີນີ້ ເອີຍ ເປັນຕາໜ່າຍ ຝົນກໍດີຕະຫຼອດ ແລ້ວກໍຕົກຫຼາຍເກີນເຫດ ຖ້ວມເບິດແຖວນີ້. ມີມື້ນີ້ລະ ມັນຈະເຫັນແດດເບິດມື້ຍາມມື້ເວັນ ປົກກະຕິບໍ່ມີແດດເລີຍພີ່ນ້ອງ. ເສື້ອຜ້ານີ້ ຕາກກັນແບບລົມໆເລີຍ ໃສ່ນ້ຳຢາປັບຜ້ານຸ່ມແບບລົມ ຕາກໃນລົມອະພີ່ນ້ອງ ຖ້າຊິຜ່ານມາ ເລີຍວ່າ ເອີຍ ຄັກແນ່ແທ້ ແດດ ຝົນຕົກຕະຫຼອດເຊົ້າແລງ ບໍ່ແຕ່ມີແດດມື້ນີ້ ພໍມີແດດກໍເລີ່ມຮ້ອນປັບໂລດບັດ. ປົກກະຕິປະເທດໄທມັນກໍມີແຄ່ ຄັນເວົ້າຕາມທາງການມັນກໍບອກວ່າມີສາມລະດູ ແຕ່ວ່າຂອງແທ້ມັນກໍມີແຕ່ຮ້ອນໜ້ອຍຮ້ອນຫຼາຍ ຝົນ ປີນີ້ຝົນຫຼາຍ ບັດນີ້ພໍຝົນຢຸດຕົກ ຈັ່ງມື້ນີ້ເນາະ ເຫັນແດດນີ້ ກໍເປັນຢູ່ໃນເຂດໜ້າໜາວແລ້ວ ພຶດສະຈິກາ ແຕ່ວ່າກໍເລີ່ມຮ້ອນແລ້ວ ນານ ມີບໍ່ລະໜາວ ມັນເປັນແບບວ່າມັນແປປວນໄປເບິດພີ່ນ້ອງ. ຊັ້ນລະເດີພີ່ນ້ອງ ແຂງແຮງອີ່ຫຼີຈັ່ງຢູ່ໄດ້ ບໍ່ວ່າຊິເປັນເລື່ອງການເງິນ ຫຼືວ່າເລື່ອງຮ່າງກາຍສຸຂະພາບເດີພີ່ນ້ອງ ດູແລເຈົ້າຂອງໃຫ້ດີ. ການເມືອງກໍໃຫ້ຕິດຕາມເດີພີ່ນ້ອງເດີ. ປານໃໝ່ນີ້ກໍວ່າຢູ່ໄດ້ 4 ເດືອນ ຕາມສັນຍາ ເຂົ້າມາແກ້ລັດຖະທຳມະນູນ ທີ່ບໍລິບົດມັນບໍ່ເຂົ້າກັບສະພາບແວດລ້ອມຂອງປະເທດໄທຄຸມື້ນີ້. ໃດບໍ່ດີກໍເຂົາກໍຊິໂລະຊິຫຍັງອອກ ອັນໃດບໍ່ຍຶດໂຍງກັບປະຊາຊົນເນາະ ເພາະອັນ ສວ ນະພີ່ນ້ອງ ປະເພດເລືອກກັນເອງນະ ເລືອກແບບມົ້ວໆມານະ. ໂອ້ ຊິຫາທາງແກ້ຕົງນີ້ໄດ້ ຄືທຸກຄົນນະພີ່ນ້ອງ ທີ່ເປັນຜູ້ແທນຂອງເຮົານະ ບໍ່ວ່າຊິເປັນ ສສ ສວ ເປັນນາຍົກ ຕ້ອງຍຶດໂຍງກັບປະຊາຊົນ. ຈຳໄວ້ເດີພີ່ນ້ອງ ໜ້າທີ່ຂອງ ສສ ຄືເຂົ້າໄປແກ້ກົດໝາຍ ໄປທຳງານນິຕິໃນສະພາພີ່ນ້ອງ. ແມ່ນວ່າເຂົາບໍ່ມາງານສົບ ບໍ່ມາງານບຸນ ກຽດໃຫ້ເຂົາບໍ່ເຄີຍເຫັນໜ້າເຫັນຕາ ນ້ຳຖ້ວມບັນໄດບ້ານ ກໍວ່າບໍ່ເຫັນ ສສ ມັນບໍ່ແມ່ນພີ່ນ້ອງ ບໍ່ແມ່ນ. ໜ້າທີ່ເຂົາໃຫຍ່ ແລ້ວຖ້າເຂົາແກ້ໃນສະພາໄດ້ ນ້ຳຢູ່ບັນໄດເຮົາກໍຊິແຫ້ງ ຄ່າແຮງເຮົາກໍຊິຫຼາຍຂຶ້ນ ຄວາມເປັນຢູ່ເຮົາກໍດີຂຶ້ນພີ່ນ້ອງ ເງິນມັນກໍອອກມາໝູນວຽນຈັ່ງຊີ້ລະ. ຖ້າລັດຖະບານເຂົາບໍ່ອະນຸມັດ ຖ້າ ສສ ບໍ່ຍົກມືໃຫ້ ທຸກຄົນທຸກໜ່ວຍງານຂອງພາກລັດກໍຊິບໍ່ມີເງິນໃຊ້ເງິນ ງົບປະມານນະພີ່ນ້ອງ. ໃສ່ເລື່ອງການເມືອງ ໃສ່ເລື່ອງການໃຊ້ຊີວິດ ດູແລສຸຂະພາບເດີພີ່ນ້ອງເດີ. ຂອບຄຸນ ຂອບຄຸນຫຼາຍໆທີ່ເບິ່ງ. ນີ້ເວົ້າໄປທົ່ວ ເວົ້າຫຼາຍເລື່ອງ ບໍ່ໄດ້ເຈາະຈົງເລື່ອງໃດ ຕັ້ງແຕ່ຄ້າຂາຍຮອດການເມືອງພຸ້ນລະ. ຂອບຄຸນຫຼາຍໆຄັບ ໂຊກດີຄັບ ສະຫວັດດີຄັບ. ກົດໄລກົດແຊໃຫ້ເດີ ດົນໆມາເທື່ອໜຶ່ງກໍໄດ້. ມັກກໍກົດໄລກົດແຊ ກົດຕິດຕາມໃຫ້ແດ່ ບໍ່ມັກກໍເຕະຖິ້ມເດີພີ່ນ້ອງເດີ. ຂອບຄຸນ ຂອບຄຸນຫຼາຍໆຄັບ ສະຫວັດດີຄັບ ຄັບຜົມ.